ኃይለከ አድኅነነ ሚካኤል ርድአነ በጸሎትከ ተማኅፀነ። አርዌ ጊጉይ ኢይምአሐነ ወኢይምስጠነ እምነ ገነቱ ዘኤዶም ለአዳም አቡነ። ሰላም ለዝክረ ስምከ ምስለ ስመ ልዑል ዘተሳተፈ ወልደ ያሬድ ሄኖክ በከመ ጸሐፈ ሶበ እጼውዕ ስመከ ከሢትየ አፈ ረዳኤ ምንዱባን ሚካኤል በከመ ታለምድ ዘልፈ ለረዲኦትየ ነዓ ሰፊሐ ከክንፈ። ሰላም ለሥዕርተ ርእስከ ዘኢይጤየቅ ግዛፍ ሚካኤል ሣውዕ አጸናሔ ሠናይ ጼና መዓዛ በጺሐከ ግብተ ለነፍስየ አመ ትካዛ ለልበ ዚአየ በትንባሌከ ናዝዛ እንበለ ጊዜ ወላህ ኢይርሳዕ ወሬዛ። ሰላም ለርእስከ ዘይትገለበብ መብረቀ ሚካኤል ዘኮንከ ዲበ ሐራ ሰማይ ሊቀ ኪያከ ረሰይኩ እምነ ትንታኔ ሰዋቀ ከመ ታርኢ በላዕሌየ አድኅኖተከ ጥዩቀ ቅሩበ የማንየ ሀሉ ኢትቁም ርሑቀ። ሰላም ለገጽከ እምነፋስ ወነድ ዘተሥዕለ ምስለ ማይ ወመሬት ዘኢተሐወለ ሚካኤል ኀቤከ ሶበ አወትር ስኢለ ከመ ይትከደኑ አዕዋመ ሊባኖስ ቈጽለ ተረፈ ሕይወትየ ክድን ወአሰርጉ ሣህለ። ሰላም ለቀራንብቲከ ዘነበስባሶን ይዋሄ ሚካኤል መልአኩ ለእግዚአብሔር ኤሎሄ ዘትትፌኖ ወትረ ለረዲአ ምንዱብ ውስተ ኵለሄ ተዛዋዕኩ ምስለ ልብየ ዘልማድከ ርኅራኄ ወበእንተዝ እሴፎ ኪያከ ባላሔ። ሰላም ለአዕይንቲከ እለ ኀበ ልዑል ያንቀዐድዋ ለውሉደ ሰብእ ሣህለ እንዘ ይሴፈዋ ሚካኤል ቀዋሚ ለደቂቀ ፄዋ ለምክረ ፀርየ በትንባሌከ ዕልዋ ምቅብና ነፍስየ ወሥጋየ ወሀብኩከ ነዋ። ሰላም ለአእዛኒከ እለ ያጸምኣ ንባበ ወጸሎተ ኵሉ ዘተመንደበ ሚካኤል አቅልል እምላዕሌየ ዕጸበ ከመ ትምዐደኒ ወትምሀረኒ ጥበበ ረስየኒ ወልደ ረሰይኩከ አበ። ሰላም ለመላትሒከ እንተ በዲቤሆን ወረደ ዕፍረተ ሱራኄ ዘይበርቅ ፈድፋደ ሚካኤል ኢታንትግ ዘኂሩትከ ልማደ በጊዜ ምንዳቤ ኀበ ሀሎኩ እንዘ አመለትሕ እደ ለረዲኦትየ ነዓ ከዊነከ ነግደ። ሰላም ለአእናፊከ መዓዛ አርያም እለ ተመልኡ ሱራፌል ምስሌከ ጊዜ ይሠውዑ ሚካኤል አንተ ለያዕቆብ ኖላዌ ዘርኡ በሎሙ ለቤጺከ ለሐውጾ ዐርክየ ንዑ እስመ በአሐዱ ፍቁር ይሰሐብ ካልኡ። ሰላም ለከናፍሪከ እለ ኢያጸርዓ ወኢያረማ ቃለ ቅዳሴሁ ለንጉሠ ራማ ማኅሌታይ ሚካኤል መዓርዒረ ዜማ ዝክረ ውዳሴከ ይኩነኒ ቃማ እስመ ከመ መዓር ፍቅርከ ለአፉየ ጥዕማ። ሰላም ለአፉከ በአለብዎ ዘመሀረ ፍካሬ አናብስት ስውረ ሚካኤል ዘትሠውዕ ጽንሐሐ ማኅሌት ወትረ አርዌ አመንስዎ ከመ ኢያፍሕመኒ ጻዕረ በዲበ አፉየ ረሲ ዕቅበከ ንቡረ። ሰላም እብል ለአስናኒከ ዘመንፈስ ዘኢይረክቦን ጥረስ ሚካኤል ረዳኢ ለእለ ውስተ ባሕር ወየብስ እስመ ረሰየከ ካህነ ምሥዋዑ ክርስቶስ መፍትው ሊተ ትተንብል ቀሲስ። ሰላም ለልሳንከ በነቢበ ጽርፈት ዘኢተኀበለ በእንተ ሥጋሁ ለሙሴ አመ ምስለ ሰይጣን ተባሀለ ሚካኤል ክብርከ እምክብረ መላእክት ተልዕለ ቀዊምየ ቅድመ ሥዕልከ ሶበ አወትር ስኢለ በብሂለ ኦሆ ፍጡነ አስምዐኒ ቃለ። ሰላም ለቃልከ ቃለ ድምፁ ለቤተ ስብሐት ምርፋቀ አንቀጹ ሚካኤል ኀቤከ ሶበ ያወዩ በጊዜ ራይጹ ከመ ዘይረድኦ ቢጽ ለቢጹ ተራድኦ ቍልዔከ አፍጥን ምሕረተ ኢትዕጹ። ሰላም ለእስትንፋስከ ቍሱላነ ነፍስ ለአጥዕዮ ዘይነፍሥ ጼና አንህዮ ሚካኤል ነዓ ኵናተከ በተረስዮ ለገቢር ከመ ቀዳሚ ለአርዌ ዐመፃ ደርብዮ እስመ ኢኀደገ እንከ ዘትካት ከዮ። ሰላም ለጕርዔከ ንቃወ ቅዳሴ ዘረአመ እስከ ይመልእ አርያመ እስከ ይመልእ አርያመ ሚካኤል ዘኮንከ ለደቂቀ ፄዋ ቃውመ ጊዜ ሰአልኩከ ሀበኒ ሰላመ ወኢትበለኒ ግባእ አሀብከ ጌሠመ። ሰላም ለክሳድከ ዘአነቀ ቃማስን ዘንኩር ግብረቱ እምዕንቈ ብርሃን ሚካኤል ጸሐፊ ኩፋሌ አዝማን ተነሐይ ኃጣውእየ በትንባሌከ ቍርባን እስመ አበሳ ሕግ ሥሩዕ ይትነሐይ ካህን። ሰላም ለመትከፍትከ ዘረሰየ ክዳኖ ኤጲሞሰ ዋካ ራስ ዘተክህኖ ሚካኤል ፍንው ለረድኤት ወለአድኅኖ ከመ ሐረሳዊ ዘይቀኒ ተያፊኖ መታክፈ ፀርየ ቅኒው ወቅጻ ዘባኖ። ሰላም እብል ለአክናፊከ ዘነበልባል እለ ስፉሓት ለሣህል ሚካኤል ክቡር ወመልአከ ኃይል ኃይለ ረድኤትከ እምላዕሌየ ኢታብጥል እመ ኢረዳእከኒ ፀር እንቋዕ ይብል። ሰላም ለዘባንከ ዘይትሞጣዕ ቃሰ ሞጣሕተ ሱራፌል እንጳሰ ሚካኤል ኢታስትት እኤምኀከ ጽኑሰ አኮ አኮ ሥርናየ ማእረር ሐዲሰ ፍሬ ከናፍርየ አላ እሁበከ ሐፍሰ። ሰላም ለእንግድዓከ አባግዐ ልዑል ዘጾረ ኀበ አልቦ ኦመ ወሣዕረ ሚካኤል ዘትቀውም ቅድመ ገጸ አምላክ ወትረ ኪያየ በትንባሌከ ኢትርሳዕ ዘኪረ እስመ ኢመፍትው ፍቁር ይርሳዕ ፍቁረ። ሰላም ለሕፅንከ እንተ በዲቤሁ ሕቁፍ ጸሎተ ቅዱሳን ውኩፍ ሚካኤል ክቡር መስፍነ ትጉሃን አእላፍ ለረዲኦትየ ከመ ዘይሰርር ዖፍ እንዘ ትሰርር ነዓ በክልኤ አክናፍ። ሰላም ለአእዳዊከ እለ ይትመረጐዛ በትረ ወርቅ ዘቦ ላዕሌሁ ማዕተበ መስቀል ዘመብረቅ ሚካኤል የዋህ ገዳመ ራማ ማዕነቅ ነግሀ ነግህ ዘበበሕቅ ከመ ይልህቁ ደቂቅ ትልሀቅ በላዕሌየ ዘዚአከ ጽድቅ። ሰላም ለመዝራዕትከ እንተ ትሰውቅ በረድኤታ ትንታኔ ብሔራት ወእጓለ ማውታ ሚካኤል ብዕልየ ለሀገረ ሰማይ ቤተ ኒቆታ ጊዜ ሰአልኩከ ጸግወኒ ፍታ እስመ ኢየአምር ሰብእ ዘትወልድ ሳኒታ። ሰላም ለኵርናዕከ መልየሊተ እዴከ ዝኩ ሚካኤል ክቡር ለእግዚአብሔር መልአኩ ነፍስየ ወሥጋየ አመ እመንሱት ተሀውኩ ከመ ዘይረድኦ ዓርክ ለዓርኩ ትርድአኒ ሊተ ኀቤከ አስመኩ። ሰላም ለእመትከ ዘይሜጥን ተራድኦ አኮ ሰንዱነ ወአልባሰ ረፍኦ ሚካኤል ኀቤከ አወዩ ባስተብቍዖ ከመ ታድኅነኒ ሥመር እግዚኦ እስመ ኵሉ ይተግህ ከመ ያድኅን ሰብኦ። ሰላም ለእራኅከ ከመ መሐላ ዘጸበጠ ኦ ዖፈ ነበልባል ጽዕድወ እሰምየከ መንጢጠ ሚካኤል ቅብአኒ ዕፍረተ መዓዛ ጽውጠ። ብዙኃን እለ የኀሡ ለአስተጋብኦ ስሉጠ አንሰ አኀሥሥ ፍተከ ኅዳጠ። ሰላም ለአጻብዒከ። መጽሐፈ እለ ለክኡ እጕለ አባግዕ እምኖሎት በጊዜ ተበልዑ ሚካኤል አንተ ለንጉሠ ነገሥት ካህነ ምሥዋዑ። አሣእነ መድኃኒት ለእገርየ አጻብዒከ ይቅጽኡ ከመ በፍናውየ የሐዝ ለሰላም ቅብኡ። ሰላም ለአጽፋረ እዴከ አርእስተ አጻብዕ እለ ይኬልላ ከመ ዘፍቆ ወርቀ ቀጸላ ሚካኤል ረዳኢ እመራደ ቋዓት ርእሰ ዳቤላ ታስተበቍዐከ እደ ኅሊናሃ አልዒላ መልአከ ረድኤት ኪያነ ለነፍስየ ብላ። ሰላም እብል ለዘለከ ገቦ ክንፈ ነበልባል ዘይገለብቦ ሚካኤል ክብርከ ዕፁብ ለተናብቦ ታሕተ ጽላሎትከ እፈቱ ተዐቅቦ እምነቅዐ ቅዳሴከ እርወይ ወእሰቀይ ህቦ። ሰላም ለከርሥከ ምዕላደ መንፈስ ርቱዕ ከመ ምቃለ ማይ ምሉእ ቀዊመከ አንተ በምሥዋዐ ሰማይ ሳብዕ ታስተስሪ ኃጣውእየ በትንባሌከ ባቍዕ አስተበቍዐከ ሚካኤል ሣውዕ። ሰላም ለልብከ መዝገበ ርኅራኄ ወየዋሃት ሕሩመ በቀል ወቅንአት ሚካኤል ሥዩም በዲበ ኃይላት ለደቂቀ ያዕቆብ ዘአኅለፍኮሙ በማእከለ ባሕር ግርምት አኅልፈኒ ሊተ እምኅቡእ መሥገርት። ሰላም ለኵልያቲከ እግዚአብሔር ዘተከሎ ውሳጤ ገበዋት አማእኪሎ ሚካኤል በኃይልከ ኃይለ ሰብእ ዘኢይትማሰሎ ዝርዎሙ ለአጽራርየ እለ ይብሉኒ ንቅትሎ ፈኒወከ ላዕሌሆሙ ቆባረ ወዐውሎ። ሰላም ለኅሊናከ ዘኢይሔሊ ኀጕለ እንበለ ዳእሙ ምሕረተ ወሣህለ ሚካኤል ንሣእ ወልታከ ጽዱለ ወምላሕ ዲበ መስቴማ ሰይፈከ ስሑለ በከመ ተጻባእከ ቅድመ ኢትርሳዕ በቀለ። ሰላም ለንዋየ ውስጥከ እንተ ከርሥከ አራዙ ሚካኤል ክቡር ለእግዚአብሔር መልአከ ትእዛዙ ኪያየ ገብረከ እሞተ ኃጢአት ቤዙ። መኑ ዘተአመነከ እንዘ ኢንፉቅ ግዕዙ በቀቢጸ ተስፋ ሠናይ ዘሖረ ትኩዙ። ሰላም ለሕንብርትከ ሕንብርተ መንፈስ ረቂቅ ዘቱሳኤሁ መብረቅ ነግሀ ነግህ አንተ በአዝንሞ መና ምውቅ በገዳም ዘሴሰይኮሙ ለነገደ ሕርየት ደቂቅ ሴስየኒ ሚካኤል ሕገከ ዘጽድቅ። ሰላም ለሐቌከ ኤፉደ ሱራኄር ዘዓጠቀ እንተ ይመውእ መብረቀ ሚካኤል ዘኮንከ እምነ መዓት ርሑቀ ሥነ ላሕይከ አርእየኒ ሕቀ ወቍረተ ነፍስየ አጢም ላህብከ ሞቀ። ሰላም ለአቍያጺከ እለ ይመስላ አዕማደ ዲበ መንበረ ወርቅ ኬንያ ዘአስተዋደደ ሚካኤል ዘጼሕከ በማእከለ ባሕር መንገደ ከመ ታቅልል እምላዕሌየ ጾረ ኃጢአት ክቡደ ርሑቀ መዓት ነዓ ሰፊሐከ እደ። ሰላም ለአብራኪከ በሰጊድ እለ ይገንያ ኃጣውአ ሰብእ ያስተሰርያ ሚካኤል መልአኩ ለእግዚአብሔር ኬንያ ዘተኖለውኮሙ ለውሉደ ራሔል ወልያ ተኖለወኒ እምፀርየ ኢይኩን ሕብልያ። ሰላም ለአእጋሪከ በክነፈ ነፋስ እለ ይረውጻ አብያተ ግፉዓን የሐውጻ ሚካኤል የዋህ ወሕሩም እምነ ዐመፃ ተኖለው አእጋርየ ለፍኖተ ስሕተት እምዳኅፃ ወኀበ ምድረ ጽድቅ ምርሐኒ ከመ እብላዕ ሠርፃ። ሰላም እብል ለሰኳንዊከ ክልኤቲ ዘይድኅፃ በፍኖት መሳቲ። ሚካኤል ስሉጥ ለረድኤተ ኵሉ መዋቲ። አንብረኒ ታሕተ ጽላሎታ ለሠናይቲከ እንታክቲ ተረፈ ሕይወትየ እክድን ወእሰለጥ ባቲ። ሰላም ለመከየድከ ዘረሰየ አሣእኖ ለእሳተ ሕይወት ርስኖ። ሐዳፌ ነፍሳት ሚካኤል ለሞገደ አዝማን ዘታዝኅኖ ለዘይጼውዐከ በተአምኖ ተአንግድ መካኖ ለሰሚዐ አዳም ቃልከ ከመ ትክሥት እዝኖ። ሰላም ለአጻብዒከ እለ ግቡራት እምፍሕም ሚካኤል ርሱይ ኃይለ አርያም። አስመኩ አንሰ በትንባሌከ እምቅድም ከመ እድኃን እመናስው በረድኤትከ ቃውም እስመ በጽኑዕ ይድኅን ድኩም። ሰላም ለአጽፋረ እግርከ ፍናዋተ ረድኤት በተኀልፎ ዘይተዳደቆን እብነ አዕቅፎ ሚካኤል ቀዳሲ ትሥልስተ አካላት በኢያዕርፎ ኢትኅድገኒ በዓለም እስመ ኪያከ እሴፎ አልቦ ብእሲ ዘየኀድግ ሱታፎ። ሰላም ለቆምከ ዘአሕመልመለ ከመ ዘግባ ለጽርሐ አርያም በዐውደ መርሕባ። ሚካኤል የዋህ ለገነተ ሰማይ ርግባ ከመ ይሰውራኒ ለመርቄ ኃጢአት እምላህባ አክናፊከ ክልኤ ዲቤየ ይርብባ። ሰላም እብል ለከርሥከ። መልክአቲከ ኵሎን በበአስማቲሆን ሚካኤል ስርግው በልብሰ ብርሃን። ሠናይ ተዐርቆትከ በኵሉ አዝማን ሰራዬ ኃጢአት አንተ ዐርከ ነፍስ ምእመን። ሰላም እብል ለመልክከ በአምኆ በሰጊድ ወበከልሖ ቅዱስ ሚካኤል ዘልማድከ ተራኅርኆ። ሰይፈከ ይርአይ ተመሊሖ ይጕየይ ፈሪሆ ኢያደንግፀኒ ፀር በፍኖት ጸኒሖ። አምኃ ሰላም አቅረብኩ ለመልክከ ኵሉ ለለ አሐዱ አሐዱ ዘበበክፍሉ ሚካኤል ክቡር ለልዑል መልአከ ኃይሉ። ተወኪፈከ አምኃየ እምኑኀ ሰማያት ዘላዕሉ ዕሴተ ጸሎትየ ፈኑ ወዐስብየ ድሉ። ሰላም ለከ ዐቃቤ ቅዱሳን እምተሀውኮ ወለፀረ ነፍሶሙ ዘሞቃሕኮ አመ መጽአ ወልድ ዘአፈ ነቢያት ሰበኮ ከመ ያስተፋኑ ሐራ መልአኮ እስከ ምጽንዓት ኃምስ ሚካኤል ተለውኮ። ሰላም ለከ ሚካኤል አሐዱ እምነ ሊቃናት ልዑላን ለእግዚአብሔር ጸማዱ አመ ተፈኖከ ትኩን ረድኤተ ቴዎድሮስ ጊዜ መራዱ ከመ ቈጽል እምነፋስ ሶበ ቍዝር ርዕዱ በመጥባሕትከ ነጸሩ በእዱ። ሰላም እብል ሠናይተከ ተአዛዝየ ለትፍሥሕተ ሰብእ ወለኑዛዜ ሚካኤል ኢይበል አድኅኖትከ ማእዜ ረሲ ደኃሪትየ እምግብረ ኃጢአት አግዓዜ እንተ ተቀነይኩ ሎቱ የአክል እምይእዜ። ሰላም እብል ለዘይቀድም ጾታሁ እምእለ ቅዉማን ገጻት ለብሉየ መዋዕል ታሕተ ክነፊሁ ሚካኤል ካህን ለመልእክተ ዲያቆን በአምሳሊሁ ያትክል ዕድወ ነፍስየ እኂዞ በእዴሁ፣ እኂዞ በእዴሁ ከመ ርእዮሙ ካልኣን ይፍርሁ። ሰላም ለከ ዘረሰየከ በክብር መልአከ ኪዳኑ ወምክሩ እግዚአብሔር ሚካኤል ረዳኢ ለእለ ውስተ የብስ ወባሕር። ለረድኤትከሰ ዘየዐጽቦ ነገር በሰማይ አልቦ ወአልቦ በምድር። ሰላም ለህላዌከ ዘምሥዋዐ አብ መቅደሰ ከመ ታዕርግ ህየ ጸሎተ ቅዱሳን ጢሰ ኀፍረተ መስቀለ ወልድ ጊዜ ተዐገሠ ኢትርአይ በድንጋጼ እንዘ ታንቀዐዱ ነፍሰ ሚካኤል አትሐትከ ወአድነንከ ርእሰ። ሰላም ለሚካኤል መሐሪ ውእቱ ወተአዛዚ ለሰብእ በዲበ ሠናይቱ ለቀርነ ዝንቱ መልአክ በድምፀ ንፋቱ በከመ ኮነ ቀዳሚ ውስተ ሰማያት ዕርገቱ ለእግዚአብሔር ይከውን ዳግመ ምጽአቱ። ሰላም ለከ ረዳኤ ቅዱሳን ሰማዕት ወሐዋጼ ዕደው ጻድቃን ዘውስተ ጾማዕት ሚካኤል ፀሐይ ጤና ቆሪራን አዝርዕት። ያንቅሐኒ ወያንሥአኒ እምዳግም ሞት ታሕተ ክነፊከ ዘሀሎ ሕይወት። ሰላም ለከ መልአከ ኪዳኑ ወምስጢሩ ለእግዚአብሔር አምላክ ዘግሩም ግብሩ በረድኤትከ ረዋጺ ዘአሰረ ነፋስ አሰሩ ሶበ ላዕሌየ እኩየ መከሩ ጉባኤ ፀርየ ሚካኤል ዝሩ። ሰላም ለምቅዋምከ ዘልዑል ማዕርጋ እምቅዋመ አእላፍ እንግልጋ ሚካኤል መንፈስ ዘእንበለ ሥጋ ታድኅን ዘተመንደቡ ለማዕበለ ባሕር እምፁጋ ወለእለ በበድው ካዕበ ትባልሕ በጸጋ። ሰላም ለከ ዘገነተ ጽባሕ ዖፍ ምሕረተ ኃጥኣን ዘትነቁ በዘኢያረምም አፍ ሚካኤል ክድነኒ ወዕቀፈኒ በክንፍ ኢይትከየድ በድየ ግዘ ልስሐጠ ፄው ግዱፍ ወኢይደቅ እምክብርየ ከመ ጽጌ ንጉፍ። ሰላም እብል ኪያከ መልአከ ርኅሩኀ ልብ ለኵሉ እንተ ኢኮንከ ድሩከ ሚካኤል ሊቅየ ለእለ እቤለከ ኅብአኒ በጽላሎትከ።